ܐܘܡܘܬܐ ܕܒܘ ܦܠܚܘܝܐ ܣܘܪܝܝܐ ܦܪܣ ܠܗ ܒܘܝܢܐ ܠܘ ܪܝ ܓܘܢܝܐ ܕܒܪܝܬܐ ܒܘ ܝܘܡܐ ܫܬܢܝܐ ܕܝ ܡܫܬܣܢܘܬܐ ܕܝܗ. ܒܘ ܒܘܝܢܐ ܕܝܗ ܐܘܡܘܬܐ ܕܒܘ ܦܠܚܘܝܐ ܣܘܪܝܝܐ ܡܘܥܕ ܠܗ ܕܓܕܐ ܒܝܬ ܕܒܚܐ ܠܫܢܝ ܚܐܪܘܬܐ ܕܘ ܥܡܐ ܕܢ ܘܕܓܢܦܐ ܩܡܪܐ ܠܝ ܐܝܬܘܬܐ ܕܝܗ ܒܣܘܪܝܐ. اعتبر المجلس العسكري السرياني MFS ومنذ البداية وحتى اليوم. ܒܘ ܫܘܪܝܐ ܕܘ ܒܘܝܢܐ ܕܦܪܣ ܠܗ ܒܘ ܝܘܡܐ ܫܬܢܝܐ ܩܕܡܝܐ ܕܝ ܡܫܬܣܢܘܬܐ ܕܝܗ ܐܘܡܘܬܐ ܕܒܘ ܦܠܚܘܝܐ ܣܘܪܝܝܐ، MFS، ܡܘܕܥ ܠܗ ܕܘ ܢܝܫܐ ܕܝܗ ܡܘ ܝܘܡܐ ܩܕܡܝܐ ܗܠ ܠܥܕܐ ܕܡܕܦܥ ܐܘ ܥܡܐ ܣܘܪܝܝܐ ܒܣܘܪܝܐ، ܢܦܐ ܩܡܪܐ ܠܝ ܡܫܝܢܘܬܐ ܕܝܗ ܘܕܟܠܗ ܦܬܐ ܕܓܡܐ ܕܟܡܝܣܡܝ ܥܠܝܐ، ܕܝܠܢܐܝܬ ܒܘ ܛܝܠܠܐ ܕܘ ܩܪܒܐ ܕܟܥܝܫܐ ܠܗ ܣܘܪܝܐ ܒܘ ܡܫܩܠܢܐ ܒܝܢ ܕܘ ܪܙܝܡ ܣܘܪܝܐ ܘܐܝ ܣܩܒܠܝܬܐ ܡܙܝܢܬܐ. ܐܘ ܒܘܝܢܐ ܡܘܕܥ ܠܗ ܕܘ ܛܘܟܣܐ ܡܪܒܢܐ ܕܐܠܩܥܝܕܐ ܕܡܫܬܘܬܦ ܠܗ ܠܘ ܩܪܒܐ ܒܣܘܪܝܐ، ܬܪܐ ܠܗ ܐܝ ܐܝܟܢܝܘܬܐ ܕܝ ܡܫܝܢܘܬܐ ܕܚܪܒܐ ܒܡܘ ܐܠܦܘܬ ܣܘܪܝܐ ܕܡܓܠܘܢ ܡܡܕܝܢܬܐ ܡܩܪܝܘܬܬܗ. ܥܡ ܓܒܐ ܕܐܬܐ ܐܘ ܒܘܝܢܐ ܓܪܫ ܠܗ ܐܘ ܙܘܪܐ ܥܠ ܐܘܡܘܬܐ ܕܒܘ ܦܠܚܘܝܐ ܣܘܪܝܝܐ ܕܩܕܪ ܒܙܒܢܐ ܟܪܝܐ ܒܡܟܢ̈ܐ ܢܥܝܡ̈ܐ ܕܡܬܟܣ ܪܘܚܗ، ܕܡܫܟܠ ܐܟ ܪܘܒܐ ܕܝܗ ܘܕܡܣܪܚ ܡܢܝܢܐ ܥܠܝܐ ܡܝ ܥܠܝܡܘܬܐ ܣܘܪܝܝܬܐ، ܒܬܪ ܡܕܗܝܘ ܐܠܝܗ ܐܘ ܝܘܠܦܢܐ ܣܝܣܝ ܘܦܠܚܘܝܐ ܒܫܟܠ ܐܟܕܡܝܟܝܐ. ܐܘ ܒܘܝܢܐ ܟܐܡܪ، ܐܟ ܪܘܒܐ ܓܝܗܕܝ̈ܐ ܛܘܡܢܝ̈ܐ ܒܝܢܬܝܗܝ ܕܐܥܫ ܘܐܘ ܓܒܝܢܐ ܕܐܠܢܘܨܪܐ، ܕܟܡܓܪܒܝ ܕܥܒܪܝ ܠܡܕܝܢܬܐ ܠܐ ܩܪܝܘܬܐ ܕܝ ܓܙܪܬܐ، ܟܡܡܬܠܝ ܐܘ ܬܗܕܝܕ ܪܒܐ ܕܟܠܗ، ܠܐ ܥܡ̈ܐ ܕܦܢܝܬܐ ܟܠܗ، ܣܘܪܝܝܐ، ܟܘܪܕܝܐ، ܥܪܒܝܐ ܘܓܝܪ. ܠܐ ܬܝܘ ܐܘ ܢܝܫܬܗ ܕܡܚܪܒܝ ܐܘ ܪܙܝܡ ܥܠ ܕܝ ܣܓܝܘܬܐ ܕܕܟܘܬܢܝ ܠܐ ܦܐܫܝ ܒܐܝܕܬܝܗ، ܥܠ ܕܘ ܡܦܗܘܡ ܥܬܘܡܐ ܕܟܬܠܢ ܘܐ ܓܡܐ ܒܪܒܪܝܐ ܕܟܣܝܡܝ ܠܢ، ܟܡܬܒܬܝ ܕܟܬܠܢ ܡܒܥܐ ܕܥܒܪܝ ܠܝ ܓܙܪܬܐ، ܠܫܢ ܕܡܚܪܒܝ ܐܘ ܪܢܝܐ ܚܐܪܐ ܒܫܘܫܛܐ ܕܡܘܩܪܛܝܐ ܕܐ ܥܡ̈ܐ ܕܦܢܝܬܐ، ܕܡܘܚܢ ܐܝ ܝܫܐ ܡܫܘܬܦܬܐ ܒܝܢ ܕܐ ܥܡ̈ܐ ܕܐ، ܕܚܠܩܝ ܫܟܠ ܒܠܒܠܐ ܒܘ ܕܪܒܐ ܕܘ ܚܛܦܐ ܕܢܐ ܒܢ̈ܐ ܕܦܢܝܬܐ، ܒܝܢܬܝܗܝ ܡܢܐ ܒܢ̈ܐ ܕܘ ܥܡܐ ܕܢ ܐܘ ܣܘܪܝܝܐ. ܐܝ ܐܝܟܢܝܘܬܬܗ ܗܘܝܐ ܣܒܒ ܠܝ ܓܠܘܬܐ ܕܐ ܥܡ̈ܐ ܕܦܢܝܬܐ، ܕܝܠܢܐܝܬ ܒܬܪ ܡܕܗܓܡ ܠܢ ܐܟ ܪܘܒܐ ܓܝܗܕܝ̈ܐ ܛܘܡܢܝ̈ܐ ܥܠ ܐ ܥܕܬܬܐ ܚܛܦ ܠܢ ܐ ܪܡܙܐ ܡܫܝܚܝܐ ܬܘܕܝܬܝܐ، ܠܫܢ ܡܙܝܥܝ ܐܘ ܥܡܐ. ܡܘܚܐ ܐܘܡܘܬܐ ܕܒܘ ܦܠܚܘܝܐ ܣܘܪܝܝܐ ܟܚܙܐ ܕܝ ܘܠܝܬܐ ܕܝܗ ܕܡܕܦܥ ܥܠ ܕܟܘܬܢܝ، ܕܡܚܪܒ ܐܢ ܢܘܟܪ̈ܝܢܐ. ܐܘ ܦܠܚܢܐ ܡܫܘܬܦܐ ܒܘ ܡܫܩܠܢܐ ܕܘܥܕܐ ܐܘܨܝܐ ܗܘܐ ܓܠܒܐ ܠܫܢ ܡܚܝܕܝ ܐ ܚܝܠܐ ܡܫܚܠܦܐ ܒܝ ܓܙܪܬܐ، ܡܘܚܐ ܣܬܐ ܡܒܝܢ ܕܐ ܦܣܩܢ̈ܐ ܐܘܨܝܐ ܕܡܕܠܢ، ܐܝ ܡܫܬܘܬܦܢܘܬܐ ܕܢ ܝܘ ܠܐܟ ܪܘܒܐ ܕܘ ܣܘܬܪܐ ܕܘ ܥܡܐ YPG، ܒܥܝܢܝ ܙܒܢܐ ܟܡܐܟܕܝܢܐ ܕܘ ܐܘܡܘܬܐ ܕܒܘ ܦܠܚܘܝܐ MFS، ܡܬܠܢܐ ܕܘ ܥܡܐ ܣܘܪܝܝܐ ܠܘܓܠ ܕYPG ܝܘ. ܐܘܡܘܬܐ ܕܒܝܕܐ ܡܫܬܘܬܦ ܠܗ ܠܐܟ ܪܘܒܐ ܡܩܒܠ ܕܐܟ ܪܘܒܐ ܡܙܝܢܐ ܒܥܝܠܐ ܕܒܒܗ، ܘܐܘ ܦܠܚܢܐ ܚܪܝܐ ܕܘ ܐܘܡܘܬܐ ܕܒܘ ܥܘܩܒܐ ܕܟܣܝܡܝܢܐ ܠܗ ܒܝ ܦܢܝܬܐ ܬܠ ܚܡܝܣ، ܡܩܒܠ ܕܐܟ ܪܘܒܐ ܡܙܝܢܐ ܢܘܟܪܝܐ. ܒܘ ܚܘܬܡܐ ܕܘ ܒܘܝܢܐ ܕܝܗ ܐܘܡܘܬܐ ܕܒܘ ܦܠܚܘܝܐ ܣܘܪܝܝܐ ܡܘܕܥ ܠܗ ܕܟܡܚܪܒ ܟܐ ܒܝܬ ܕܒܚܐ، ܠܫܢ ܐܝ ܚܐܪܘܬܐ ܘܐܝܬܘܬܐ ܕܘ ܥܡܐ ܕܢ، ܓܘܕܦܝ ܫܪܝܪܐ ܠܐ ܛܝܡܝܬܐ ܢܫܝܐ، ܕܟܡܫܟܠܝ ܐܝ ܫܬܐܣܬܐ ܐܣܣܝ، ܕܟܡܒܢܝ ܐܥܠܗ ܐܠ ܢܬܪܘܬܐ. جلو! جو! زينو! تكفوا! زينو! جلو! هاو! شلو! ܐ ܚܒܪ̈ܢܐ ܕܢ ܣܘܪܝܐ TV، ܐܘ ܦܪܥܐ ܕܣܘܪܝܐ ܣܡ ܠܢ ܣܥܘܪܘܬܐ ܠܐ ܡܚܪܒܢ̈ܐ ܕܘ ܐܘܡܘܬܐ ܕܒܘ ܦܠܚܘܝܐ ܣܘܪܝܝܐ، ܕܟܐܒܢ ܩܪܒܐ ܒܝ ܓܙܪܬܐ ܡܩܒܠ ܕܐܟ ܪܘܒܐ ܡܫܠܡܢ̈ܐ ܩܫܝ̈ܐ، ܕܟܬܢܐ ܡܨܪܐ ܒܐܠܩܥܝܕܐ. ܒܝ ܣܥܘܪܘܬܬܗ ܐ ܚܒܪ̈ܢܐ ܕܢ ܣܡ ܠܢ ܣܬܐ ܡܩܒܠܢܘܬܐ ܥܡ ܐ ܡܚܪܒܢܢܝ ܕܟܣܝܡܝ ܩܪܝܬܐ ܠܘ ܥܡܐ ܕܢ ܦܐܫ ܒܘܬܪܐ. ܡܚܒܪ ܝܐ ܡܚܒܪ. ܗܕܝܐ ܐܚܢܝ ܙܠܢ ܩܐ ܬܠ ܚܡܝܣ ܕܚܡܠܐ، ܒܐܚ ܦܠܛܚ ܐܢ إرهابيين ܡܐܟܐ، ܗܕܝܐ ܐܚܢܝ ܓܘ جبهة، ܓܘ خط أول. ܐܘ ܙܚܡܬ ܝܠܗ ܚܕܟܐ، ܟܡܐ ܝܘܡܢ̈ܐ، ܐܢ ܬܠܬܐ ܝܘܡܢ̈ܐ. ܒܣ ܦܠܛܐ ܚܕܟܐ، ܐܚܢܝ ܡܩܕܡ ܠܢ ܪܒܐ. ܐܝܬ ܗܘܐ داعش، ܐܝܬ ܗܘܐ جبهة نصرة، ܟܠܗ إرهابيين، ܐܘܦ ܚܕ ܠܐ ܝܗܘܐ ܡܐܟܐ، ܐܝܬ ܗܘܐ ܡܢ إدلب، ܐܝܬ ܗܘܐ، ܝܥܢܝ ܟܠܗ ܠܐ ܡܐܟܐ، باكستان، صيني، ܟܠܗ ܐܬܐ ܠܐܟܐ ܬܘ ܕܝܐ مشروع إسلامي. ܡܘܕܥܘܬܘ ܠܢ ܥܢ ܪܘܚܝܟܘ؟ ܐܢܐ ܫܡܝ ܐܘܪܡ، ܩܡܫܠܘ، ܡܝ ܩܡܫܠܘ ܐܢܐ. ܡܢ ܟܡܝܕܘܬܘ ܥܠ ܪܘܚܝܟܘ ܐܪܟܐ ܒܐܝ ܕܘܟܬܬ̈ܐ؟ ܐܚܢܢ ܟܕ ܡܘܕܒܘ ܦܠܚܘܝܐ ܣܘܪܝܘܝܐ، ܐܬܝܢܢ ܡܫܪܟܢ، ܟܡܫܪܟܝܢܢ ܥܡ ܡܚܘܪ̈ܢܝܕܢ ܡܢ ܟܠ فئات ܕܘ ܥܡܝܕܢ، ܘܕܐ ܥܡ̈ܐ ܐܚܪ̈ܢܐ، ܐܬܝܢܢ ܡܚܪܒܝܢܐ ܗܢܝ ضد إنسانية، ܗܢܝ ܡܫ ܠܡܘܢܐ ܩܫܝܐ، ܓܒܘܢ ܡܩܫܛܝܢܢ ܡܝ ܝܪܥܝܕܢ، ܡܚܪܪܝܢܐ ܬܠܚܡܝܣ. ܐܡܐ ܕܘܢܢܝ ܟܘܣܝܡܝ ܗܢܘܕܐ ܚܒܘܨܘ، ܝܥܢܝ ضغط ܥܠܘܗ ܠܕܝ ܡܕܝܢܬܘ، ܝܥܢܝ؟ والله، ܐܝ ܡܕܝܢܬܘ ܠܐ ܦܐܫ ܐܘܥܕܘ غير ܐܝ ܡܕܝܢܬܘ ܕܬܠܚܡܝܣ. ܘܪܚܩܬܐ ܡܘ ܥܡܝܕܢ ܝܘ غلبة. ܘܐܘܢܐ ܟܐܡܪܢܐ ܠܝܬ خطر غلبة ܥܠܘ ܥܡܝܕܢ ܘܠܝܬ أي خطر ܣܬܐ ܥܠܘ ܥܡܝܕܢ. ܐܘܢܐ ܣܬܐ ܟܐܡܪܢܐ ܠܘ ܥܡܝܕܢ ܟܠܗ ܘܣܘܪܝܘܝܐ ܘܥܡ̈ܐ ܐܚܪ̈ܢܐ ܣܬܐ. ܝܥܢܝ ܦܘܫܘ ܒܘ ܐܪܥܬܟܘ، وإن شاء الله ܒܣ ܟܘܐ إدارة ذاتي ܟܬܘܐ ܗܫ ܐܬܪܐ ܚܠܝܬܪ ܘܒܣܡܬܪ ܘܚܐܪܘܬܐ ܝܒܐ ܙܕܬܪ. ܫܡܝ ܚܘܪܘ ܣܝܡܘܢ، ܡܘ ܡܘܕܒܘ ܦܠܚܘܝܐ ܣܘܪܝܘܝܐ، MFS. ܗܪܟܐ ܡܢ ܘܠܝܬܘ ܡܬܚܘ ܥܠ ܪܘܚܝܟܘ بالأخص ܩܪܝܒܐ ܗܬܘ ܡܝ ܬܠܚܡܝܣ؟ ܘܕܘ ܐܚܢܐ ܗܪܟܐ ܟܡܫܢܝܢܐ ܡܫܡܐ بحملة ܬܠܚܡܝܣ. وإن شاء الله ܟܡܩܕܡܝܢܐ ܐܫܡܘ ܐܫܡܘ. ܐܫܡܘ ܡܚܪܪܝܢܐ ܬܠܚܡܝܣ. ܐܫܡܘ ܚܠܨܝܢܐ ܡܢܝ ܡܝ جبهة النصرة ܘܐܝ داعش. ܟܙܢ ܡܝ ܝܪܥܬܐ. ܘܐܢ ܗܘ ܐܬܪܝܕܢ ܝܘ. ܘܦܐܫܢ ܗܪܟܐ ܐܚܢܐ.